အားလုံးပဲမင်္ဂလာပါခင်ဗျာကျွန်တော်တို့ရဲ့မိသင်္ကာ ကျွန်တော်ရဲ့မိသင်္ကာ channel ကနေစုတောင်းမြေတာပို့တာလိုက်ပါတယ်ကဲခုဆက်လက်ပြီးတော့ဆရာကြီးစံစာနေကိုရဲ့ဟောဇင်းကြီးကိုဆက်လက်ကြည့်ရှုနားဆင်အားပေးသွားကြပါခင်ဗျာတနေ့ကနေတွင်မွေးသူအားလုံးမင်္ဂလာပါနှစ်ထောင်နှစ်ဆက်လေးဧပြီလ၈ရက်ကနေဆယ်လေးရက်နေ့အတွင်းမှာအင်ပဒံကောင်းတယ်လို့သမ्या အစဉ်ပြေခြင်းကိုကြောင်းတယ်တခေတ်ကြားလုံးကိုကြော်လွှမ်းနိုင်မယ်မိကောင်းဆွေကောင်းထောက်ကိုရ
ကောင်းသောကျိုးဆက်နဲ့ငွေကြေးလက်လာပါကံကောင်းခြင်းကြောင့်ပဲအလုပ်ဘဝအခြေအနေမြန်မာတို့တက်သွားနေမယ်ကာလတန်ကြာဆိုင်ရံဓာတ်တွေလုပ်တယ်လဲအစီအပြေချောင်းဝင်သွားနေမယ်ရှင်းရနေရကိုအတွက်ကောင်းသောနေ့တစ်ခုဖြစ်တဲ့ဒါပေမဲ့လမ်းကြောင်းနေ့ပြောင်းမယ်ဘာကြောင့်လဲဆိုတော့ရှင်းရနေ့ည ဆက်တနိုင်30မိနစ်34စက္ကန့်မှာနေစကြမယ်တနင်္ဂနွေနေ့ဘွေးသူတွေကနေမယ့်ကုစားပြုတာဟုတ်ကိုယ့်ရဲ့နေ့ကုသွားမယ်ကိုယ့်ရဲ့နေ့သကောင်ကျော်ပြီးတနိုင်း၄မိနစ်နဲ့23မိနစ်စက္ကန့်မှာဒါနေ့အပြည့်ကျက်သွားမယ်နေပြည့်အပြည့်ကျက်သွားပြီးတော့နေကျက်ချင်းကလွတ်တာကကိုယ့်ရဲ့နေ့မနေ့နှစ်နိုင်40သုံးမိနစ်32စက္ကန့်မှာလွတ်သွားမယ်အဲ့ဒီနေကျက်ချင်းပြုတ်ပြီးလွတ်လာတဲ့ချိန်မှာ တနင်္ဂနွေနေ့မွေးသူတွေအတွေ့အကြံယူစရာစအသွင်ပြောင်းသွားတယ်။အဲ့ဒီရှင်းရနေ့ညကျော်ပြီးကိုယ့်ရနေ့တဲကိုရောက်လာပြီးရင်ကံခွင့်ရစသဘာဝနေထားတွေနေကျက်ချင်းကလွတ်တဲ့နေမင်းလိုပဲတနင်္ဂနွေမွေးသူတွေမှာထူးခြားတဲ့နာဂတ်တွေစတင်ပေါ်လာတယ်။ဆယ်ရနေ့မှာရန်တိုက်ခံနေတဲ့ရှင်ပြီးလောရမယ်အဲ့ဒီခေါင်းစေးခေါင်းလျှော်ပြလိုက်ထူးထူးခြားခြားကောင်းတဲ့ကံကြမ္မာကြီးရှေ့သွား စတေးရနေ့မှာစုပေါင်းလုပ်ငန်းအကျိုးပေးတယ်။မိကောင်းဆွေကောင်းထောက်ကူရမယ်။စနေရနေ့မှာအရွယ်ရကောင်းသောသတင်းစကားကိုကြုံမယ်။စက်သုံးရနေ့အဲ့ဒီနေ့ကမတော်တဆထိခိုက်မှန်တွေကိုသိသတိထားတဲ့နေ့ဖြစ်တဲ့လူလေးယောက်လူရှစ်ယောက်တူခီသွားခြင်းမပြုတ်အနေရှိတယ်။အဓိကအနောက်ရက်ကိုတည်သွားစံနေ့ဖြစ်တဲ့တဲ့။တနင်္ဂနွေနေ့ညနေ3နာရီတွင်သွားလာနေတဲ့အတူပြုပြီးကျူးဆက်ရမယ်။ အဲ့ဒီနေ့မှာမဟာသကြံဂျိုနေ့ဖြစ်ပြီးတော့14ရက်နေ့မှာသကြံကြမှာသကြံကြတာတခေါင်ကျော်ကြီးမှာစကြတာဧပြီလ14ရက်နေ့တဲ့အဝင်24မိနစ်နဲ့46စက္ကန့်မှာသကြံကြတာအဲ့သကြံနဲ့ပတ်သက်တဲ့ကံကြမ္မာမှာသကြံကြတယ်ဆိုတာကတကယ်တနင်္ဂနွေနေ့မွေးသူတွေအတွက်ထူးခြားတယ်ဘာလို့လဲဆိုတနင်္ဂနွေကိုကိုစားပြုနေမင်းမိသားစုတွေတော့ဝင်တာ ထူးခြားတဲ့ကံဒီစပေါ်တယ်တနင်္ဂနွေရဲ့အစွမ်းကြီးလာဒါကြောင့်ဒီကာလအတွင်းအစွမ်းသတ္တိအားကောင်းနေလိမ့်မယ်တနင်္လာနေ့ကနေဗုဒ္ဓနေ့မွေးသူတွေကိုကောင်းကျိုးပေးတယ်စနေနေ့မွေးတဲ့သူတွေနဲ့ပတ်သက်ပြီးစိတ်နှောင့်ယှက်တွေဖြစ်တတ်တယ်တောက်ကြနေမွေးသူများကြောင့်ပြဿနာတွေလည်းရှိတတ်တယ်တဲ့၃ခုံကနန်းတွေအကျိုးပေးတယ် အပြာရောင်ပန်းရောင်နုနေရောင်တွေကိုဝတ်ဆင်သုံးဆွဲပြီးအလိုရှိရာကိစ္စများဆောင်ရွက်ပါအထူးပြုဆောင်ရွက်ရမှာကဧပြီလ9ရက်နေ့တကူးလဆိုင်တရက်နေ့နဲ့အင်္ဂါနေ့နဲ့သွားတိုက်တယ်အဲ့ဒီနေ့မှာဖျားစီတီရဲ့ဗုဒ္ဓတော်မှာမနေ့9နိုင်တီတီချိန်မှာသွားပြီးပတောက်ဆက်နေညလူပြီးလောရဆူတောင်းဆူတောင်းပြည့်ကိုပြည့်လိမ့်မယ်တနင်္လာနေ့မွေးသူအားလုံးမင်္ဂလာပါ 2024ခုနှစ်ဧပြီလ14ရက်နေ့တော်တွင်မှာကောင်းသောပြောင်းလဲမှုနဲ့တိုးတက်မှုတွေရှိမယ်ငွေကြေးကံကောင်းမယ်ဘဝတက်လန်းပေါ်မယ်ရှင်ပြိုင်မှုအောင်မြင်မယ်ငွေဝင်နဲ့ပြန်ထွက်တဲ့မမြဲဘူးကိုယ်ကိစ္စမဟုတ်ပဲသူတစ်ပါးကိစ္စတွေအတွက်အချိန်ကုန်စိတ်ပန်းလူပန်းဖြစ်နေမယ်ရှင်ပြိုင်မှုအောင်မြင်မယ်လုပ်ငန်းချက်ထွေမှုအောင်မြင်မယ်ရည်မှန်းချက်သစ်တွေကိုဆောင်ရွက်၍ကောင်းသောတိုးတက်မှုရရ
lande po pao chin ni ko chong twe ya me anetha shi shi ya ni ya kaung daw khan pyaw le ne twet mu de sa paw me ko ya ni ai ni ha thu ja de a pyaw le ne tan lan paw me yan dai khan ni ja de ya phyat tan bi twet mu sha me se ya ni kaung se kaung shau pyu yi ma dan kaung ne ye phit de ya ya sin pye mu twet mu ya me sat ya ni ma khyi kaisa sin pye me lu myo kwe chu pye sat ya ni ma ngwe chi khan da nong gan khan da ထူးထူးခြားခြားကောင်းခြင်းတိုးတက်ခြင်းကိုကြုံမယ်စက်သုံးရက်နေ့မှာမတော်တဆထိခိုက်မှန်နေရကြီးဆက်ရမယ်အနောက်ရက်ကုန်ဒီသွားစရာနေ့ရှိတဲ့တဲ့ရင်ကားမောင်းနေမှုကြီးဆက်ရမယ်နေ့တနင်္ဂနွေနေ့ညနေ3နာရီအတွင်းအသွားလာနေထိုင်ကြီးဆက်ရမယ်လူလေးယောက်လူ၈ယောက်အတူခီးသွားခြင်းရှောင်းရမယ်ဆက်လေးရက်နေ့ကောင်းသောအပြောင်းလဲနဲ့တိုးတက်မှုကာလဖြစ်တဲ့တကြံကြနေဖြစ်တဲ့ကောင်းခြင်းနှမိတ်နဲ့တ
ကျောင်းရကတော့ The Gula Zandianine in an in a dice and a nepete, Goyene April, Ania, Nature Chinsa, Lutene, Aine Ma Piazzi de Bodhudama, Thoya Bido, Mane Gona Echema, Bobby, but don't send in your dear Bido, Loya Sudan, Tulu Chaja Sudan Pizzi, eh? Jesu de Mare. In an name with you, Alo Minglava.2014年ဧပြီလ14ရက်နေ့စလေးရက်နေ့အတော်အတွက်မှာထူးခြားတဲ့ဘဝပြောင်းလဲတဲ့တိုးတက်မှုတွေရှိမယ်ရပိုင်ခွင့်တွေလက်ဝဲပြန်ရမယ်ခရီးကံကောင်းမယ်လူမျိုးဝဲအကျိုးပေးမယ်အပြိုင်ဆိုင်ကြတဲ့ထိုးဖော်ပြီးတိုးတက်မှုတွေရမယ်ငွေကြေးကိစ္စလုပ်ငန်းကိစ္စတွေပြောဆိုဆောင်ရွက်သမျှအစဉ်ပြေကြအောင်မြင်ကြကံကောင်းခြင်းကိုကြုံမယ်ချက်ချင်းဆုံးဖြတ်ပြီး ရှိတော်လောကန်ကျင်တို့ရဲ့ကောင်းသောအကျိုးဆက်ကိုရနိုင်ပါတယ်။ဘဝကြီးလက်လာပါနဲ့ဘဝတိုးတက်မှုရဲ့အနှစ်သာရတွေရှိနေတယ်။ရှင်ရဲ့နေ့မှာရာရာဆင်ပြေမယ်။ကိုယ့်ရဲ့နေ့မှာရပိုင်ခွင့်တွေလက်ဝဲပြန်ရခြင်းနဲ့ကောင်းသောကံတက်လန်းပေါ်မယ်။အဲ့ဒီနေ့မနေ့လေးနဲ့နေ့ဟာနေသင့်တဲ့စတင်တဲ့နေချက်ချင်းကတိုးတက်နေ။ဆယ်ရက်နေ့ကောင်းစေကောင်းလျှော်ပြုလိုက်ပါ။ထူးခြားခြားကောင်း
ကျေးဇူးတင်ပါတယ်ဟုတ်ပါတယ်ဒီနေ့ကျွန်တော်တို့ရဲ့အောင်မြင်မဲ့ခရီးကိစ္စအစဉ်ပြေမယ်လက်ဖွဲ့မယ်စနေရနေ့မှာငွေကြေးကံကောင်းခြင်းလက်ဖွဲ့ခြင်းနဲ့တိုးတက်ခြင်းတွေရှိတယ်စက်သုံးရနေ့ကရံများတဲ့တဲ့ပတိပက်ကတွေရှိတတ်တယ်အနောက်ရက်ကရံပေါ်တတ်တယ်ညနေတနင်္ဂနွေနဲ့သုံးနိုင်အတွင်းမှာမတော်ဆညကြီးဆက်ရမယ်ဆယ်လေးရနေ့မှာကောင်းသောပြောင်းလဲတဲ့တယ်လမ်းပေါ်မယ်
ဒီနေ့ကျွန်တော်တို့ပြီးတော့ရာရာစင်ပြေခြင်းရဲ့အနှစ်သာရကိုရရှိနိုင်ပါတယ်တနင်္ဂနွေနေ့သောကြာနေ့စနေနေ့မွေးသူတွေကောင်းကျိုးပေးတယ်တနေ့လာနေ့ကြာသာပတိနေ့မွေးသူများကြောင့်စိတ်နှောင့်ရှယ်ပြင်းမယ်နေ့ခွန်ကိုကနန်းနေ့အကျိုးပေးတယ်အဖြူရောက်အစင်းရောက်မိခွန်ရောက်တော့ကိုဝတ်ဆင်သောဆွဲပြီးတော့ကောင်းခြင်းကံတွေကိုရရှိနိုင်ပါတယ် လာဇန်တည့်ရက်နေ့တကူးလာဇန်တည့်ရက်နေ့ရင်္ဂနေ့9ရက်နေ့ဧပြီလမှာမနေ့9နိုင်ချိန်မှာဗုဒ္ဓဟူးထောင်မှာသွားပြီးတော့ပထောင်ကျောင်းစနေကျောင်းသွားတင်ပြီးတော့အလိုရှိရာဆန္ဒပြုပါထူးခြားစွာဆန္ဒပြည့်စုံနိုင်တဲ့အနေထားကိုကြားပါလိမ့်ကျေးဇူးတင်ပါဗုဒ္ဓနေ့မွေးသူအားလုံးမင်္ဂလာပါနှစ်ထောင်နှစ်ဆယ်လေးခုနှစ် ဧပြီလ၈ရက်နေ့ရက်နေ့14ရက်နေ့အတော်တွင်မှာအပြောင်းလဲတဲ့တိုးတက်မှုတွေဆက်တိုက်ရှိနေတယ်မိမိလိုလားချက်ရည်ရွယ်ချက်တွေအကုန်လုံးစနစ်တကျလုပ်ရကောင်းသောအကျိုးဆက်တိုးတက်မှုကိုဖြစ်ထွန်းစေနိုင်မယ်ချက်ချင်းဆုံးဖြတ်ပြီးလုပ်တာတွေရဲ့ကောင်းသောနှစ်သာရကိုရဒီကာလအတွင်းလုံးသမျှထင်ရှားမယ်
นั่นเป็นเจ้าเจ้าในลูกเลยยายช่วยเหลือไม่ยากช่วยเหลือไม่พอทางดูที่มีอะไรเสียเนี่ยหรอการพยองเนี่ยตัวเต็มกันเป็นเนี่ยยายยายเสียไปไม่ลืมยกไว้จูบไปก็ยังเนี่ยเวสุไลเวไม่รับไปไหมก็ต้องการจะมาเดินลำบากไหมเสียเนี่ยมายันได้แค่นี้เนี่ยถือได้ด้วยไหมก็สิ่งของเสียผิวบ้างยังกางตะคุบเสียได้เสียเนี่ยมายี่บาทได้สองพันเจ็ดพันเจ็ดพันในไหมเสียเนี่ยมา ยาเป็นคนในเลวเปลี่ยนเลยยาเสียจนจบไปจนจบไหมแสดงยังไงวิจิกรรมแบบรับไปไหมได้ไหมน้าวยากะพิจารณาดีสิได้เนี่ยจะนั่งไว้เนี่ยตัวไหนด้วยมาตรวจสอบเนี่ยพิจารณาดีรู้เลี้ยวดูขีมตอนไหนอันนี้สิเลยรู้เสียวสุภาพมีมาแล้วเนี่ยพิจารณาสิเลยเสรีอันนี้มาหรอวิจิกรรมสารลงการกิจสารเบี้ยวสมุนมาเนี่ยเสียงเบี้ยวโตได้จริงเนี่ยการยามาเจนี่ก็เจ้าไหมจะทำอะไรเนี่ยบ่ดูเนี่ยเสรีเนี่ยไม่ดูเลย กางจูบีเลยแต่เนี่ยก็หนุ่ยเนี่ยแต่เนี่ยล่ะเนี่ยไม่ดูมีอาเจ้าเส้นเอาเสียพี่ไหมคงโก้งานกันนั่นเนี่ยจูบีเลยเสียอย่างพี่อย่างมีก็อย่างนั่งก็วันเสาร์สวยไปแล้วลูกเสียกิจสามีสามวันเย่เส้นเบี้ยเจ้ากางเงินกันเนี่ยโตเต็มเช่นนี้ก็ยากไหมก็ยังเนี่ยเอเบิลจะกูรักสันเดียนี่เนี่ยงานนี้เนี่ยใจใส่เนี่ยไอ้เนี่ยมา บางทุนเนี่ยไม่ดูอาโน่ดีพยายามจะดีบางทุนเราไม่เนี่ยกูในใจมาตัวอย่างไปเราไปเราเนี่ยเส้นยนต์เดียบอาโลเซียเส้นอะไรบ้างสุดท้ายบ้างสุดท้ายพี่ตัวไปเลยไหมเชื่อสุดเทมาเลยจะทำไปเนี่ยไม่ดูอาโน่ไม่กล้าบ้างนัทเอาเนี่ยเสรีกูเนี่ยเอเบิลล่าเสียกันเนี่ยเสรีเนี่ยตัวด้วยฮะการตัวเปล่าเนี่ยมันเนี่ยตัวเต็มเลยสิเลย ชิมันจะเอาไม่ไหมยันได้คะแนนเราเทใจด้วยได้สามสัปดาห์กี่สามวันยี่สิบกี่สามเบี้ยวสมุนไพรมาอันนี้ป้าจะได้ดีสิได้ตัวที่ป้าจะมีมีเยอะจะได้มาน้องนี่จะกี่กองพิเศษนี่ก็จงได้ได้ดาวตรีทามอาม่าคันยังดาวอยู่จะมาบิวเดมอ่ะเจ้าเรื่องมันเป็นเช่นเบี้ยกันเราเนี่ยเปียพิเศษได้ตัวนั้นเนี่ยไทยกี่สายไหมเช่นเช่นสมบัติเราได้มาเราเต็ม ยามาเวมาพิจารณาเวอยู่ในพิสิมันมีเทชาเสเสบีมันเล็กค่ะพิสิปาลาได้เด็กที่ยิ่งสั้นสิ่งนั้นนั่งเชิงพิจารณาดีเชิงพิจารณาเอาไม่บียาวิคีปอลได้ไหมเสียเนี่ยเราอย่างใดกันเนี่ยตัวเราไม่เนี่ยพิมาลูกพิจารณาไหมก็ยังเนี่ยยังสิ่งเบี้ยเจงกันเนี่ยเพราะว่าตัวเด็กเชิงกันนี่สิ่งก็ยังเนี่ยไอ้เนี่ยมันเนี่ยกูนายเชิงมา ประเดี๋ยวเส้นเนี่ยพี่อาเย่บูดูดามาตัวเดียบีลอยาสนาบิวบะทุจริตไหมเนี่ยจะเช่นเนี่ยลมยาวเด็ดเนี่ยเลยพี่เด็ดเส้นเนี่ยมากางเสียงกางเสียงพิวเลยปะเจ้าดีโตเจนรับไปเจเนี่ยกามยามาเจนิชิเส้นเนี่ยมาพี่ต้นนั่งคุยพิเศษหน่อยเนี่ยเสียงเขาเนี่ยก็เป็นเสียงหน่อยเส้นเนี่ยเนี่ยรับไปกันไปกางกางเนี่ยหน่อยเนี่ยอันนี้ตาราชิเลยเส้นตรงนี้มหาเดชานจูนี่พี่เด็ดเนี่ยมา อันนั้นยังกูดีตัวเสียเนี่ยสิได้แต่มาตรวจสอบเนี่ยพี่ได้เนี่ยจะนายกูเนี่ยยังนี่ตัวไหนด้วยกิจสัยตัวนั้นดูเลี้ยงดูขี้มาตัวเนี่ยอันนี้สิเสรีเนี่ยแต่จะจ่ายเนี่ยพี่ได้ไอเนี่ยกูจะทุจริตเปล่าเลยสิได้ไอเราเงินเจ๊กิสานลงงานกิสานเปล่าสมุอามีนายเนี่ยอันนี้ทางกูจะยอมเด็ดเนี่ยพี่ได้ แต่บัดนี้การนั้นดอดเวมาจะได้ประเด็นนี้ปุถุนี้ต้องจากนี้ไม่ดูนี้การจูบีนี้จะนี่ก็หนุ่ยนี้เองอันนี้ไม่ดูมีอาเจ้าเสียงนั่งเสด็จพิจารณาเด็กงาคงกูกันนี้จูบีนี้เสียงพิยามีก็ยังนกตัวบีดอ่ะลูกเสียกิสามีสามวันเย่ลูกตาล่าจูบีเลยไหมว่ายังบังเวนุพิจารณาบีลูกยาสุดาสุดาพิจารณาเนี่ยจูบีเจนกันนี่ จะไปเจอกันในพิธีทอมเจสุเทมานะตั้งใจในมือดูอาโน่เมื่อไรบ้างนัดเอาเนี่ยเสรีกูเนี่ยเอเบิลล่าเสียกันเนี่ยเสรีเนี่ยดอดเวมาเงยเจียงกางเกงเมลับเวมาลอยาพิษออกมาเพราะว่าดูเดมเช่นเช่นสมบัติเสียดูโลกันเจโนเย่กางเกงจูเจสุกุยาสิเมอพยายามสั่งจารีอัดเดลับบอมเมเงยเจียงไปอยู่กิสับเบี้ยวสมุนีมาเลยอามีเมเช่นเช่นสมบัติเจเย่ ตัวที่บ้านเนี่ยตาเรียกกันพูดในเรื่องที่ใช้มาบอกเราเรื่องคนยืนกูจะมาเรียกกันเลยไหม
ชาวบ้านคนนี้เปลี่ยนในตองสวดเลยคาก้องจ่ายอย่างนี้ไปเลยเป็นคนนี้ชาวบ้านเนี่ยการเชนี่เรามาเสียเนี่ยมาลูกทั้งยาจังสีทั้งยาหอมยังไม่ไอ้เนี่ยยาดีจังมายาเสร็จแล้วนายคุยจอยดีจังตัวกูยังนี่มันเนี่ยยาวเด็กขามามันเนี่ยสอยนั่นนายเลี้ยงเสร็จตัวมันเนี่ยมาเนี่ยจะเชื่อหรือตัวกูยังนี่มันเนี่ยทั่วไปเลยเนี่ยไม่ยอมคันยูบีหรอ ทุกชาติสมเพียรเจตเจ้ากันเปียงลงทุกชาติกันนี่เดี๋ยวละเมื่อไอ้นี่มาเมื่อกูนายเฉยมาพยายามดีเย่ปูทุ่งมาตัวยาวไปแล้วปะเจ้าเนี่ยเส้นยงตัวไปลอยสุดดาวเองอเมริกาสุดดาวไปแล้วเสียเนี่ยเราของสีของชอบอยู่เลยทุกชาติตัวไปแล้วทุกชาติหน้ากันที่ยาวได้ไหนเนี่ยเสียเนี่ย下半个月呢，来回边上面这边呢，在龙安那边路那呢，十年呢，我已经刚刚就六分钱，六边上钱的是，十多年呢，现在是比六万，六年要六十要六七多钱么票呢，招生没问呢，哎呢，我也安年是，那我也搞的多少年票在的，你这两个月呢，伢呢，多难赚，多难丢三样么，十年呢嘛，表来木呢，多点木的是来，我已经被有给啥，啊，抽的利息呀么。 今年那年，人家呢，暴徒呢，外头的高脚白皮了，这年个女呢，到家呢，外头面叫，谁能学骗来呢？谁空过个男脚皮嘞？那样便宜样，美国样那个，我先到水边，楼下给啥面上元来买嘞？那你爸妈现在跑到一家嘛，票也都要六张，十块钱票皮嘛，十年内外头阿龙。 明个啦吧？那场那是那个呢，一月二十一日呢，十月二十一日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 ，十月
ကျေးဇူးဆုံးဖြတ်ပြီးရှေ့တော်ဆောင်ရွက်ခြင်းတို့ရဲ့ကောင်းသောကျိုးဆက်ကိုရပြီ။ဒီမှာကျေတူကိုလက်တွေ့ကောင်းတဲ့ဖွင့်ရန်အတွက်အထူးကောင်းတဲ့ကာလဖြစ်တယ်။ကိုယ်ပိုင်ရည်တည်ခြင်းနဲ့ဘဝတိုးတက်မှုတွေကိုအထင်ရှားရနိုင်တဲ့အနေထားကောင်းနဲ့တိုးတက်မှုကံကောင်းခြင်းတွေကိုဖန်တီးနိုင်တယ်။ရှင်ရည်နေမှာဆုံးဖြတ်ချက်ချပြီးရှေ့တော်လို့တာမှန်တယ်။ကိုယ်ရည်နေမှာရပိုင်ခွင
any mane, go nine chamber. Piazzi, dear, both two down my thwa below. But down sending you, got to be lawyer suit on and suit on peeling me. Say any ma, Yabangrini, Lewe Pianyame, Kansi Kansi Pue, Kondo Chetty, Dojin, and Sibia Jimmy and Ship. Say the any ma, we gong jay, Yamiajin, Piamiajin and Ship. Say the any ma, Sibama Dubaman Pime, and now send me yam. Say the only any ma, Kiyikesa Sibime, Matorsan Yero, you say ame. အသွားလန်နေထိုင်ကြည့်စမ်းခက်ရမဖြစ်နဲ့ပြဿနာဖြစ်တတ်တယ်လူလေးယောက်လူရှစ်ယောက်သွားစဉ်အနည်းရှိတတ်တယ်အနောက်ရောက်ကိုတီးသွားစဉ်အနည်းဖြစ်တတ်တယ်နေတနိုင်ခွဲနဲ့ညနေ၃နာရီအတွင်းအသွားလာနေထိုင်အထူးပြုကြည့်စမ်းရမယ်ဆယ်လေးရနေ့ကကြံကြနေနေဖြစ်တယ်အဲ့ဒီမှာထူးခြားတဲ့ပြောင်းလဲတဲ့တိုးတက်မှုတွေစတင်ပေါ်ထွန်းပြီးတော့အကျိုးပေးခြင်းတွေကိုရရှိနိုင်ပါတယ် တပတ်တာကာလတော်တွင်မှာတနင်္လာနေ့ဤငါနေ့ဘုထုနေ့မွေးတဲ့သူတွေကောက်ကျိုးပေးပြီးတော့တနင်္ဂနွေနေ့စနေနေ့မွေးသူများကြောင့်စိန်အောင်ရှက်ဖြစ်တတ်တယ်တဲ့၃ကိုကနန်းနေ့အကျိုးပေးပါတယ်အဝါရောင်လေမောရောင်နှုတ်နေရောင်တို့ကိုသုံးပြီးတော့အလိုရှိရကိစ္စများဆောင်ရွက်ပါအဝါရောင်ပန်းပွင့်ဖျားကတ်သူပူဇော်ပြီးအလိုရှိရဆန္ဒပြုပါရာရာဆင်ပြေပါမယ်ကျေးဇူးတင်ပါတယ်